ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡིས། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་དེ་རིང་ངི་དེ་ནེ་ག་ཁེ་ཏེ་ནང་དེ་ནེ་ག་ང་དང་བཤེས་པའི་སྤྲིངས་ཡིག་གི་དེ་ནེ་སློབ་ཚན་ཤོ་ལོ་ཀ་72པའོ་ཞུ་ཅེས་ཨིན། སོང་པ་སང་ན་ད་ཤོ་ལོ་ཀ་72པའི་ནང་ཁེ་ཏེ་ནང་ཅི་གསུངས་ཏེ་འདུག་ཞུ་ན། མཐོ་རིས་བུ་མོས་འདྲོངས་ཤིང་དགའ་བ་དང་། རྣམ་པར་མཛེས་ཚལ་སོན་པར་རྩེ་ནས་སླར། འདབ་མ་རལ་གྲི་འདྲ་ཚལ་གནས་རྣམས་ཀྱིས། རྐང་ལག་རྣ་བ་སྣ་གཅོད་ཐོབ་པར་འགྱུར། གསུངས་ཏེ་འདུག་ག་ལེ། སོང་པ་སང་ན་ད་དེ་ཀ་ན་དེ་ནེ་ག་ད་དང་ན་དེ་ན་ད་ང་དང་མང་པོ་དེ་ནེ་སྔན་ལ་ཤོ་ལོ་ཀ་མང་པོ་ཞིག་སྤྱིར་འཁོར་བ་ལ་ངེས་འབྱུང་སྐྱེ་སྟངས་སྐོར། དེ་ནེ་ལྷག་དོན་དུ་ལྷ་ཡི་དེ་ནེ་ག་དེ་ན་ལྷ་ལ་ཡང་འདོད་པའི་ལྷ་དང་ག་གཟུགས་ཁམས་པའི་ལྷ་དང་གཟུགས་མེད་ཀྱི་ལྷ་ལ་སོགས་པ་མང་པོ་ཞིག་ཡོད་པའི་ནང་འདོད་པའི་ལྷ་ལ་དེ་ནེ་ག་ང་དང་ད་བདེ་སྐྱིད་ཕུན་སུམ་ཚོགས་པ། དེ་ནེ་ལོངས་སྤྱོད་ཕུན་སུམ་ཚོགས་པ་མ་མང་པོ་ཞིག་ཡོད་པའི་ནང་ད་དེ་དག་ལ་ངེས་འབྱུང་སྐྱེ་སྟངས་སྐོར་ལ་གསུངས་ཡིན་ཅིག་དང་སྐྱོད་དེ་ནོག། སོང་པ་སང་ན་དང་དེའི་སང་སྔན་ལ་དེ་ནེ་བདེན་པ་ད་ག་ཁེ་ཏེ་ན་ག་འདོད་པའི་ལྷ་ཧ་ལེ་ག་ཁེ་ཏེ་ན་ང་དང་དེ་ནེ་ག་འདོད་ལྷ་རིགས་དྲུག་ག་རུ་སྐྱེ་ན་ཡང་ད་དེ་ན་གནས་སྐབས་ཅིག་ད་དེ་ནེ་ག་ཁེ་ཏེ་ན་བདེ་སྐྱིད་ཡོད་ཀྱག། ཨིན་ན་ཡང་ག་ལྷ་ལ་བདེ་སྐྱིད་ཕུན་སུམ་ཚོགས་པ་ཡོད་པ་སང་ན་དེ་ན་ངེས་འབྱུང་གི་བསམ་བློ་སྐྱེ་ཅེས་དང་གཞན་ལ་སྙིང་རྗེ་སྐྱེ་ཅེས་སི་གོ་སྐབས་པོ་ཁེ་ཏེ་ན་ཉུང་ཙེ་མེ་ནེ་མེད་པ་སང་ན་དེ་གནས་སྐབས་པའི་ནང་ཆོས་ཅོ་ཅེས་མང་སེ་ཡིད་དུ་མ་ཡོང་ང་འོ་ཟུག་ལུས་ཀ་ན་མང་པོ་ཡོད་པ་སང་ན། སོང་པ་སང་ན་ལྷ་ཡི་བདེ་སྐྱིད་ཕུན་སུམ་ཚོགས་པ་ཙམ་ཞིག་ཡོད་ན་ཡང་དེ་དག་ལ་ཡང་ག་འཁོར་བའི་ནང་སི་བདེ་སྐྱིད་ཕུན་སུམ་ཚོགས་པ་ཡིན་པ་སང་ན་བརྟན་གཞི་མེད་མཁན་ཅིག་བརྟན་པོ་མེད་མཁན་ཅིག་ཡིན་པ་སང་ན་དེ་དག་ལ་ཡང་ང་དང་ངེས་འབྱུང་སྐྱེ་དགོས་ཤེས་པོ་ཁེ་ཏེ་ན་ཁག་ཅན་ཡིན་ནོག་གསུངས་ཏེ་ནོག། ད་དེ་རིང་འདི་ཀ་ག་ཤོ་ལོ་ཀ་72པའི་ནང་ཡང་བདེན་པ་ཡང་དེ་ན་ཙོགས་ལ་ག་ལྷ་ཡི་བདེ་སྐྱིད་ཧ་ལེ་ག་མདོར་བསྡུ་ན་ལྷ་ཡི་སྐྱེད་མོས་ཚལ་དུ་དེ་ནེ་ང་དང་ལྷ་ཡུལ་ལ་སྐྱེས་ཏེ་ལྷ་ཡི་སྐྱེད་མོས་ཚལ་དུ་ལྷ་ཡི་དེ་ནེ་བུ་དང་བུ་མོ་དང་ཚང་མ་མཉམ་པོ་དགའ་ཞིང་བདེ་ཞིང་ག་མདོར་བསྡུ་ན་ལྷ་ཡི་གཞལ་ཡས་ཁང་དང་ལྷ་ཡི་དེ་ནེ་སྐྱེད་མོས་ཚལ་ལི་ནང་བདེ་སྐྱིད་དགའ་བདེ་ཕུན་སུམ་ཚོགས་པ་ལ་ག་ཟུག་ཞིག་ལོངས་སྤྱོད་ན་ཡང་ཡང་བརྟན་གཞི་མེད་མཁན་ཅིག་སོང་པ་སང་ན་དེ་དག་ལ་སེམས་པ་ཆགས་རྒྱུ་མེད་ཀྱག་གསུངས་ཏེ་ཧ་ལེ། དེ་དག་ལ་སེམས་པ་ཆགས་སེ་འདུག་ན་ཡང་ཁོ་འཁོར་བའི་གནས་ཤིག་ཡིན་པ་སང་ན་དེ་བརྟན་གཞི་མེད་མཁན་ཅིག་ཡང་ལྷ་ཡི་གནས་ཙམ་ཞིག་ཐོབ་ན་ཡང་ཡང་ཤི་སྟེ་ནང་ཡང་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་སི་ང་དང་གོ་སྐབས་ཡོང་ཡོད་པ་སང་ན། སོང་པ་སང་ན་ལྷ་ཡི་ག་སྐྱེད་མོས་ཚལ་ལ་སོགས་པ་ང་དང་ཧ་ལེ་མདོར་བསྡུ་ན་ལོངས་སྤྱོད་ཕུན་སུམ་ཚོགས་པ་ཞིག་ལ་ག་ཟུག་ཞིག་གི་ཐོབ་ན་ཡང་མཐའ་མའི་ཀ་ཡང་ག་མེད་མཁན་ཆ་ཅེས་སི་རང་བཞིན་ཅན་ཅིག་ཡིན་ནོག། བརྟན་གཞི་ཅན་ཅིག་ཅང་མ་ནོག། སོང་པ་སང་ན་ནམ་ཞིག་ག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་མ་ཐོབ་འོ་དེ་ཚུགས་པ་ཁེ་ཏེ་ན་བརྟན་གཞི་མེད་པ་ནོག་གསུངས་པ་སང་ན། ད་མདོར་ན་འཁོར་བའི་ག་སྲིད་རྩེ་ན་བཏང་མཁན་ཅིག་མནར་མེད་ཚུགས་པ་འཁོར་བའི་གནས་ཡིན་ཕྱིན་ཆད་ལ་ཁོ་དེ་ན་འཁོར་བའི་གནས་ཡིན་པ་སང་ན་ད་ཞག་ཞིག་ན་ཞག་ཞིག་དུ་ཡང་ག་བདེ་སྐྱིད་ཅིག་ཡིན་ན་ཡང་དོ་ཉམས་ཤེས། ཡང་འཁོར་བའི་གནས་ག་ཟུག་ཉམ་ཐག་པོ་ཅིག་ཡིན་ན་ཡང་དེ་ཡང་ཐར་ཅེས་སི་གོ་སྐབས་གཉིས་ཀ་ཡོད་པ་སང་ན། མདོར་བསྡུ་ན་འོ་ད་ལྷ་ཡི་དེ་ནེ་བདེ་སྐྱིད་ལ་མ་ཆགས་གསུངས་ཏེ། སོང་པ་སང་ན་མ་ཆགས་ཟེར་མཁན་པོ་ཅིག་མ་ཞེན་ཟེར་མཁན་པོ་ཅིག་ད་དེ་དག་ལ་སེམས་གཏིང་ན་སུན་སྣང་སྐྱེས་ཏེ་ངེས་འབྱུང་སྐྱེས་ཏེ་དེ་དག་བརྟན་གཞི་ཅན་ཅིག་མེད་མཁན་པོ་ཁེ་ཏེ་ན་ང་དང་སེམས་ལ་འཁོར་དགོས་འདུག་ཟེར་མཁན་པོ་གསུངས་ཏེ་ནོག། ད་དེ་རིང་འདི་ཀ་མཐོ་རིས་བུ་མོས་འདྲོངས་ཤིང་དགའ་བ་དང་། རྣམ་པར་མཛེས་ཚལ་སོན་པར་རྩེ་ནས་སླར་གསུངས་ཏེ་བ་ལེ། སོང་པ་སང་ན་མཐོ་རིས་ཟེར་ན་ང་དང་ས་ལེ་ག་མངོན་པར་མཐོ་བ་དང་མདོར་བསྡུ་ན་ང་དང་མངོན་མཐོ་ཟེར་པོ་ལྷ་མིའི་གོ་འཕང་ཟེར་ར་མེད་ད་ལེ། སོང་པ་སང་ན་ད་མངོན་མཐོ་ལྷ་མིའི་གོ་འཕང་ཟེར་པོ་ཅིག་མཐོ་རིས་དེ་ནེ་ལྷ་ཡི་གོ་འཕང་ཟེར་ནོག། སོང་པ་སང་ན་མཐོ་རིས་ལྷ་ཡི་གོ་འཕང་ཡིན་ནའང་ད་ང་དང་ལྷ་ཡུལ་ལ་སྐྱེས་ཏེ་ང་དང་ཚེ་འདི་ཀ་བསོད་ནམས་ཕུན་སུམ་ཚོགས་པ་དགེ་བ་དཔག་ཏུ་མེད་པ་བསགས་ཏེ་ལྷ་ཡུལ་ལ་སྐྱེས་ཏེ་དེ་ནེ་ལྷ་ཡི་ག་བུ་མོ་ནང་མཉམ་པོ་ག་ལྷའི་བུ་མོ་རྣམས་ཀྱིས་ཧ་ལེ་དེ་ནེ་ང་དང་ག་ད་ང་དང་མདོར་བསྡུ་ན་ག་ང་དང་བྱམས་སྐྱོང་ཅོན་ཅིག་ང་དང་བརྩེ་བ་ཅོན་ཅིག་མདོར་བསྡུ་ན་ལྷ་ཡི་དེ་ནེ་བཟའ་བཏུང་ཞལ་ཟས་རོ་བརྒྱ་དང་བདུད་རྩི་ཕུན་སུམ་ཚོགས་པ་ལ་ལོངས་སྤྱོད་ཅིང་ཁོང་ཚང་མའི་འཁོར་གྱིས་བསྐོར་ཏེ་ང་དང་དགའ་ཞིང་བརྩེ་ཞིང་ད་མདོར་བསྡུ་ན་ལྷའི་བུ་མོ་སྣ་མང་པོ་ཞིག་ང་དང་འཁོར་ལ་བསྐོར་ཏེ་དེ་དག་ལ་དགའ་བདེ་ལ་ལོངས་སྤྱོད་དེ་འདུག་ན་ཡང་། ཨེ་ནི་ལྷ་ཡི་ན་ག་སྐྱེད་མོ་ཚལ་ཟེར་མཁན་པོ་ཅིག་ང་ཏང་ལྷ་ཡི་ཨེ་ན་མེ་ཏོག་ལྡུམ་ར་ངུ་ནི་ནང་ལྷ་ཡི་དེ་ནས་བུ་དང་བུ་མོ་མཉམ་པོ་ང་ཏང་ལྷ་ཡུལ་ལ་སྐྱེས་ཏེ་ག་བུ་ཚ་ཞིག་ལྷ་ཡི་བུ་ལ་སྐྱེས་ན་ལྷ་ཡི་བུ་མོ་ནང་མཉམ་པོ་ཨེ་ནི་ལྷ་ཡི་སྐྱེད་མོ་ཚལ་ལི་ནང་བདེ་སྐྱིད་ལ་ལོངས་སྤྱོད་དེ་བཞུགས་ཤེས་དང་། ལྷ་ཡི་བུ་མོ་ཞིག་ཡིན་ན་ལྷ་ཡི་བུ་ཚ་ཡི་འཁོར་གྱིས་བསྐོར་ཏེ་ཨེ་ནི་ག་ཁེ་ཏེ་ན་ལྷ་ཡི་དེ་ནས་ག་བདེ་སྐྱིད་ལ་ཕུན་སུམ་ཚོགས་པ་ལ་ལོངས་སྤྱོད་དེ་བཞུགས་ཤེས་དང་། འོ་ཟུག་ཞིག་ཡོད་ན་ཡང་། ག་ཁེ་ཏེ་ན་མདོར་བསྡུ་ན་ཨེ་ནི་མཛེས་ཤིང་ཡིད་དུ་འོང་བ་ལྷ་ཡི་གཞལ་ཡས་ཁང་དང་ལྷ་ཡི་ཞལ་ཟས་དང་ལྷ་ཡི་དེ་ནས་སྐྱེད་མོ་ཚལ་རྣམས་ཀྱི་ནང་ཨེ་ནི་ག་དེ་དག་ང་ཏང་སྐྱེས་ཏེ་ཨེ་ནི་ག་བ་དེ་ཡུན་རིང་པོ་དུས་ཚོད་ཡུན་རིང་པོ་ཚུགས་པ་ཨེ་ནི་ག་ང་ཏང་དེ་ནང་ཨེ་ནི་སྐྱེས་ཏེ་ལོངས་སྤྱོད་ཕུན་སུམ་ཚོགས་པ་དང་དགའ་བདེ་ཕུན་སུམ་ཚོགས་པ་ལ་ལོངས་སྤྱོད་དེ་ཅིག་ཙམ་ཞིག་བཞུགས་ན་ཡང་། སླར་ཡང་ཨེ་ནི་ག་ཨེ་ནི་དམྱལ་བ་ཡི་དྭགས་དུད་འགྲོའི་ནང་སྐྱེས་ཏེ་སླར་ཡང་ཨེ་ནི་ངན་སོང་གསུམ་གྱི་གནས་སུ་སྐྱེས་ཏེ་ཡང་སྡུག་བསྔལ་མྱོང་ཅེས་སི་གོ་སྐབས་ཅིག་ང་ཏང་ཡོད་དེ་ནོག་མོལ་ཏེ་ནོག། ཡང་དེ་ཀ་ན་ང་ཏང་སྡུག་བསྔལ་མྱོང་ཅེས་སི་དུས་ཤིག་ཡོང་དགོས་ས་ནོག་གསུངས་ཏེ་ནོག། སོང་པ་སང་ན་ད་དེ་སོང་པ་སང་ན་ཨེ་ནི་གནས་སྐབས་ཅིག་ད་དེ་ཟུག་ཡོད་ཀྱག། ད་ཡིན་ན་ཡང་སླར་ཡང་སྡུག་བསྔལ་མྱོང་དགོས་ཤེས་ཤིག་སོང་པ་སང་ན་དེ་ཅི་སོང་བརྟན་གཞི་མེད་མཁན་ཅིག་དང་བརྟན་པོ་མེད་མཁན་ཅིག་སོང་པ་སང་ན་འོ་དེ་དག་ལ་སེམས་པ་མ་ཆགས་གསུངས་ཏེ་ནོག་ཧ་ལེ། སོང་པ་སང་ན་ད་ཅི་སོང་རྣམ་པར་མཛེས་ཚལ་སོན་པར་སྐྱེས་ན། འོ་སོང་པ་སང་ན་ལྷ་ཡི་དེ་ནས་ག་ཡུལ་ཕུན་སུམ་ཚོགས་པ་ལ་སྐྱེས། ཨེ་ནི་དེ་ན་དེ་ནས་ག་ལྷ་ཡི་གཞལ་ཡས་ཁང་དང་ཨེ་ནི་ལྷ་ཡི་ཨེ་ནི་ག་སྐྱེད་མོ་ཚལ་ཕུན་སུམ་ཚོགས་པ་ང་ཏང་ཐོབ་སྟེ་ང་ཏང་དེ་ཀ་སླེབས་ཏེ་ཨེ་ནི་ལྷ་ཡི་བུ་མོ་དང་བུ་དང་བུ་མོ་མཉམ་པོ་དེ་ནས་དགའ་བདེ་དཔལ་ལ་ལོངས་སྤྱོད་དེ་འདུག་ན་ཡང་སླར་ཡང་ཟེར་ན་ཡང་དེ་སྟིང་ན། ཧ་ལེ། འདབ་མ་རལ་གྲི་དགྲ་ཚལ་ནས་རྣམས་ཀྱིས་ཟེར་པོ་ཅིག། ཨེ་ནི་ཡང་དམྱལ་བའི་ཨེ་ནི་ག་ང་ཏང་སྟོད་རྒྱུད་ན་ཨེ་ནི་ག་ཁེ་ཏེ་ན་དམྱལ་བའི་དེ་ནི་ག་འདབ་མ་རལ་གྲི་དེ་ནི་ག་དམྱལ་བའི་ནང་ཨེ་ནི་རིགས་མང་པོ་ཡོད་ཀྱག། ཨེ་ནི་དེ་ན་ཡང་ག་ཁེ་ཏེ་ན་ང་ཏང་དེ་ནི་ག་དམྱལ་བའི་གི་དེ་ནི་ག་ང་ཏང་ལྕགས་སྲེག་གི་ས་གཞི་ལ་སྐྱེ་ཤེས། དེ་ན་ཙོགས་ལ་ཨེ་ནི་ཤལ་མ་ལིའི་སྡོང་པོ་ལ་སྡོང་པོའི་དྲུང་དུ་ང་ཏང་གྱེན་ལ་སོང་སྟེ་ཡོག་ག་བབས་ཏེ་ཨེ་ནི་ང་ཏང་དེ་ཀ་ན་ཤག་ཡང་འདུག་ཅེས། ཨེ་ནི་མདང་སྔ་ལ་ང་ཏང་དེ་ནི་ག་ཁེ་ཏེ་ན་དམྱལ་བ་ཐིག་ནག་ག་ན་སྐྱེ་ཙ་ན་ཨེ་ནི་གཟུགས་པོ་ལ་ང་ཏང་ཐིག་ནག་པོ་བཏབ་སྟེ་ཨེ་ནི་དེ་ཀ་ན་ང་ཏང་དེ་ནི་ག་གདོང་མ་ལ་སྲོག་ཆགས་བཏང་ཙོགས་ལ་ང་ཏི་གཟུགས་པོ་ལ་ཡང་ཨེ་ནི་དུམ་བུ་དུམ་བུ་བཅོས་ཏེ་ཨེ་ནི་སྲོག་ཆགས་བཏང་ཅེས། ཨེ་ནི་རལ་གྲི་ལོ་མའི་ནགས་ཚལ་ལ་སྐྱེ་ཡན་པོ་ཅིག། ཨེ་ནི་ག་ཤལ་མའི་གི་དེ་ནི་ག་ཁེ་ཏེ་ན་རལ་གྲི་ལོ་མ་ཚང་མ་ཁེ་ཏེ་ན་ཤིང་གི་ལོ་མ་ཚང་མ་ཁེ་ཏེ་ན་དབྱིབས་པོ་ཁེ་ཏེ་ན་ག་བཟོ་ལྟ་བོ་ཁེ་ཏེ་ན་རལ་གྲི་ཙོགས་ཡོད་པ་སང་ན་ང་ཏང་འོ་དེ་ན་ཆ་ཡན་པོ་ཅིག་ད་དེ་རལ་གྲི་སོ་ང་ཏང་ག་ཟུག་གི་ཟུག་ཀ་ན་ཙོགས་ལ་འོ་དེ་ལོ་མ་ཚང་མའི་སོ་ང་ཏི་རྐང་པ་ལག་པ་མགོ་དེ་གཟུགས་པོ་ཚང་མ་ལ་ཟུག་སྟེ། ཨེ་ནི་དེ་ཀ་ན་ང་ཏང་རྐང་པ་ལག་པ་གཟུགས་པོ་ཚང་མ་ལ་ཨེ་ནི་རྨ་བིང་ཡིན་ཅིག། རྐང་པ་ལག་པ་ཚང་མ་ལ་གཟུགས་པོ་ཚང་མ་བཅད་ཡིན་ཅིག། ཨེ་ནི་འོ་ཟུག་གི་སྡུག་བསྔལ་སྣ་ཚོགས་པ་ཞིག་མྱོང་དགོས་ཟེར། ང་ཏང་སྟོད་རྒྱུད་ན་རལ་གྲི་ལོ་མའི་ནགས་ཚལ་ཡང་ཤལ་མ་ལིའི་སྡོང་པོ་ལ་སོགས་པ་ཟེར་ཏེ་ང་ཏང་སྟོད་རྒྱུད་ན་དེའོ་གསུངས་ཏེ་ཡོང་འདུག་ཨ་ལེ། ད་སོང་པ་སང་ན་འོ་ད་དེ་ཀ་ན་ཁེ་ཏེ་ན་བདེན་པའི་ཨེ་ནི་ད་དེའོ་ཁེ་ཏེ་ན་ཞག་མ་གཅིག་ཞག་མ་གཉིས་ཙམ་མ་ནོག་ཨ་ལེ། ལྷ་ཡི་ཚེ་ཧ་ཅང་རིང་པོ་སོང་པ་སང་ན་ནམ་ཞིག་རང་ལ་ཙམ་ཞིག་ཨེ་ནི་བསགས་ཏེ་ཡོད་ན་ཡང་ཨེ་ནི་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་དེ་ཅིག་འདུག་སྟེ་སྟིང་ན་ཨེ་ནི་ང་ཏང་སྔར་བསགས་པའི་བསོད་ནམས་པོ་གོམ་དོ་རོབ་ཟད་དེ་ཆེད་ཀྱག། ག་ཙམ་ཞིག་ང་ཏང་བདེ་སྐྱིད་ལ་མང་ང་ལོངས་སྤྱོད་དེ་ཨེ་ནི་འོ་དེ་གནས་སྐབས་པའི་ནང་ང་ན་བསོད་ནམས་པོའང་མང་ང་ཟད་དེ་ཆེད་པ་སང་ན་ཨེ་ནི་དེ་ན་ཡང་ལྷ་ཡི་གནས་སྐབས་པའི་ནང་ཁེ་ཏེ་ན་ཨེ་ནི་ད་ཅི་སྔར་ལ་ཞུ་ཀ་ན་བསོད་ནམས་བསགས་ཅེས་སི་གོ་སྐབས་པོ་མེད་པ་སྔར་བསོད་ནམས་བསགས་ཀ་ནི་ལོངས་སྤྱོད་པོ་ལ་འབྲས་བུ་ལ་ལོངས་སྤྱོད་དེ་བཞུགས་ཤེས་པོ་མང་ང་ཡོད་པ་སང་ན་ཨེ་ནི་དེ་ཀ་ན་རང་སྔར་ལ་བསགས་ཏེ་ཡོད་ཀ་ན་བསོད་ནམས་པོ་ཁེ་ཏེ་ན་གོམ་དོ་རོབ་ཟད་དེ་ནང་མེད་ཀ་སོང་པ་སང་ན་ཨེ་ནི་ད་དེ་སྟིང་ན་ཨེ་ནི་དམྱལ་བ་ཡི་དྭགས་དུད་འགྲོའི་ནང་མི་སྐྱེ་ཁ་མེད་དེ་ནོག། ཅི་ཡ་ཟེར་ན་བདེ་འགྲོ་ལྷ་མིའི་གོ་འཕང་ཐོབ་པ་ལ་ང་ཏང་ཚོགས་བསོད་ནམས་ཅིག་བསགས་དགོས་ཟེར་པ་སང་ན་ད་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་སི་ལས་པོ་མ་གཏོགས་ཁོ་ལ་ཡང་བདེ་འགྲོའི་ནང་སྐྱེ་ཅེས་སི་ལས་པོ་ཁེ་ཏེ་ན་ཚར་ཏེ་ཡོད་མེད་ཀྱག། ག་ཟུག་གི་ཚར་ཏེ་མེད་ཀྱག་ཟེར་པ་སང་ན་ད་ཅི་སྔར་ལ་ཞུ་ཀ་ན་ཙོགས་ལ་ཨེ་ནི་ལྷ་ཡི་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་དང་པོ་ཅིག་དེ་ན་ང་སྔར་བསགས་པའི་དེ་ནི་བསོད་ནམས་ཙམ་ཞིག་ཡོད་ན་དེ་གོམ་དོ་རོབ་ཟད་དེ་སོང་སྟངས་ཏེ་ཨེ་ནི་ལུས་ས་མེད་ཀྱག། ང་ཏང་མ་སོང་ན་པེ་ནེ་སྔར་མང་པོ་བསགས་ཏེ་ཡོད་ན་ང་ཏང་ད་ཨེ་ནི་དཔག་མེད་ལ་ཨེ་ནི་ང་ཏང་པེ་ནེ་གོམ་དོ་དཔེར་ན་ང་ཏང་ལྡི་ལི་ཅི་ཏོང་ང་སོང་སྟེ་ང་ཏང་ཨིན་ན་ལ་དྭགས་ན་པེ་ནེ་མང་པོ་ཞིག་བསགས་ཏེ་ཡོད་ན་འོ་ད་ཕའིབ་སི་ཊར་དང་མ་ན་ཧོ་ཊེལ་ཆེན་མོ་ཆེན་མོ་ནང་སོང་སྟེ་འདུག་ཨན་པོ་ཅིག་ཨེ་ནི་དེ་ཀ་ན་ཅབ་བིངས་ཏེ་ཡོང་ཨན་པོ་ཅིག་ཅི་བྱེད་ཀྱག། ང་ཏང་ཁུ་མག་པོ་སྟོང་པ་གྱུར་པེ་ནེ་སྟོང་པ་གྱུར་པ་སང་ན་འོ་ད་དེ་ངོ་ཞིག་ན་གཙང་ཡང་འདུག་ག་ཞིག་ན་དེ་ངོ་ཞིག་ཡང་ཁར་ཇི་ནང་དེ་ཚང་མ་ཁེ་ཏེ་ན་ཐབས་ཤག་ཅིག་མིན་ན་ཟེར་ཅི་ཡ་ཟེར་ན་ཡོད་ཀ་ནི་པེ་ནེ་ཚར་ཨ་ན་འདུག་ཙ་ན་པེ་ནེ་སོ་མ་ནི་མ་བསགས། ཡང་པེ་ནེ་གོ་མ་ན་ནི་མ་བསགས་པ་སང་ན་འོ་དེ་ཀ་ན་དེ་ན་ནང་ཙོགས་ལ་ང་ཏང་ལྷ་ཡུལ་ལ་སྐྱེས་ཏེ་ལྷ་ཡི་དེ་ནི་བདེ་སྐྱིད་ཕུན་སུམ་ཚོགས་པ་ལ་ཙམ་ཞིག་ལོངས་སྤྱོད་ན་ཡང་སྔར་གྱི་བསོད་ནམས་ཡོད་མཁན་པོ་གོམ་དོ་རོབ་ཟད་དེ་ ཅང་མེད་མཁན་སོང་ཨན་པོ་ཅིག་ཨེ་ནི་དེ་སྟིང་པའི་ནང་ད་དམྱལ་བའི་ནང་སྐྱེ་ནོག། ཡི་དྭགས་ནང་སྐྱེ་ནོག། དུད་འགྲོའི་ནང་སྐྱེ་ནོག་ཟེར་ཅེས་པོ་ང་ཏང་ཕྱག་དཔེ་ཚང་མའི་ནང་མང་པོ་གསུངས་ཏེ་ཡོང་ཅེས་པོ་གི་ད་ཅི་ནོག་ཟེར་ན། བསོད་ནམས་བསོད་བདེ་བསོད་ནམས་དགེ་བ་དགེ་སྦྱོར་སོ་མ་ནི་མ་བསགས་སོ་མ་ནི་མ་བཅོས་ཡོད་མཁན་པོ་ནི་ཨ་ན་ལོངས་སྤྱོད་དེ་བདེ་སྐྱིད་ཕུན་སུམ་ཚོགས་པ་ལོངས་སྤྱོད་དེ་ཟད་དེ་མེད་པ་སང་ན་འོ་དེ་གསུངས་ཏེ་ནོག་ད། ད་དེ་ན་ཙོགས་ལ་དེ་ནི་ག་དམྱལ་བ་ཡི་དྭགས་དུད་འགྲོའི་ནང་ཨེ་ནི་སྐྱེ་ཡ་ལ་ཨེ་ནི་ག་ཁོ་ང་ཏང་བསོད་ནམས་སྡིག་པ་མི་དགེ་བའི་སྡིག་པ་མི་དགེ་བ་ནི་ང་ཏང་ཚར་ཆ་མེད་མཁན་སྔ་མ་སྐྱེ་བ་སྐྱེ་བ་བརྒྱ་ཕྲག་འབུམ་ཕྲག་མང་པོའི་སྔ་རོལ་ན་ང་ཏང་དེ་ནི་བསགས་ཏེ་ཡོད་དོ། ང་ཏང་དཔེར་ན་ལམ་མཆོད་ངུ་ནི་ན་ཐོག་མེད་དུས་ན་མི་དགེ་སྡིག་པའི་ལས་བགྱིས་དང་བགྱིད་འགྱུར་དགེ་བ་ཅི་བསགས་པ། ང་ལེ་ང་ཏང་སྡིག་པ་ཅི་བསགས་པ་གསུངས་ཏེ་འདུག་ག་ལེ། གསུངས་པ་སང་ན་ང་ཏང་སྐྱེ་བ་ཐོག་མ་མེད་པ་ན་སྐྱེ་བ་ལ་གྲངས་ཀ་མེད་པ་སང་ན་སྐྱེ་བ་ལ་ཐོག་མ་མེད་པ་སང་ན་འོ་དེ་ཀ་ན་ང་ཏང་སྡིག་པའི་ལས་ཨེ་ནི་སྣ་ཚོགས་པ་ཞིག་ང་ཏང་དེ་ཀ་ན་བསགས་ཏེ་ཡོང་བ་སང་ན་ད་དག་ས་མཐོ་རིས་བུ་མོ་འགྲོངས་ཤིང་དགའ་བ་དང་རྣམ་པར་མཛེས་ཚལ་སོན་པར་རྩེ་ན་སླར། འོ་ད་ལྷ་ཡི་ཡུལ་དུ་སྐྱེས་ཏེ་ཨེ་ནི་ལྷ་ཡི་ཨེ་ནི་ག་བུ་དང་བུ་མོ་ཚང་མས་དེ་ནི་ལྷ་ཡི་ཨེ་ནི་སྐྱེད་མོས་ཚལ་མེ་ཏོག་ལྡུམ་རའི་ནང་ང་ཏང་མཉམ་པོ་ལོངས་སྤྱོད་དེ་ཅིག་མཛེས་ཤིང་ཡིད་དུ་འོང་བ་ལ་ལོངས་སྤྱོད་དེ་ཅིག་སྐྱེས་ཏེ་སྟིང་ན་སླར་ཡང་ཨེ་ནི་དམྱལ་བའི་ཨེ་ནི་ག་རལ་གྲི་ལོ་མའི་ནགས་ཚལ་ཤལ་མ་ལི་ཡི་སྡོང་པོ་ངུ་ལ་སྐྱེ་ཡན་པོ་ཅིག་ཡང་སྡུག་བསྔལ་དཔག་ཏུ་མེད་པ་མྱོང་དགོས་འདུག། ཨེ་ནི་རྐང་ལག་ཚང་མ་ལ་ཨེ་ནི་ཁྲག་དང་འོ་དེ་ནི་རྨ་ལ་སོགས་པ་ཨེ་ནི་སྡུག་བསྔལ་སྣ་ཚོགས་པ་གཏུབ་ཅིང་གཅོད་པ་ལ་སོགས་པའི་ཨེ་ནི་འོ་ཟུག་སྡུག་བསྔལ་མང་པོ་མྱོང་དགོས་ཟེར་པ་སང་ན་འོ་དེ་དག་ལ་ཡང་ཞེན་ཆགས་སྐྱེ་བ་ཤེས་མ་ནོག་གསུངས་ཏེ་ནོག། ད་དེ་ན་ཙོགས་ལ་དག་ས་ང་ཏང་ལྷ་དཔེ་བོར་ཏེ་ནོག་པ། ད་ང་ཏང་མི་ཡུལ་འཇིག་རྟེན་འདི་ཀ་ཡིན་ན་ཡང་། ང་ཏང་མི་ཡུལ་འཇིག་རྟེན་འདི་ཀ་ན་དག་ས་ང་ཏང་ཁེ་ཏེ་ན་འོ་ད་ག་ཁེ་ཏེ་ན་རང་བདེ་སྐྱིད་ཧ་ལེ་ཟ་ཅེས་འཐུང་ཅེས་གོན་ཅེས་ཁང་པ་ལ་སོགས་པ་ག་ཟུག་ཞིག་ང་ཏང་འབྱོར་ཏེ་ཡོད་ན་དེ་འབྱོར་ཅེས་པོ་ཁེ་ཏེ་ན་ང་ཏང་བདེན་པའི་རྒྱལ་ལ་ཡིན་ནོག། ཧ་ལེ་བསོད་ནམས་སྐྱེ་བ་སྔན་མ་ང་ཏང་ཚོགས་བསོད་ནམས་བསགས་པའི་རྟགས་ཡིན་ནོག། སྐྱེ་བ་སྔན་མ་ང་ཏང་དེ་ནས་ག་དེ་ནས་སྦྱིན་པ་བཏང་པའི་རྟགས་མཚན་ཡིན་ནོག། ཡིན་ན་ཡང་ང་ཏང་དག་ས་འདི་ཀ་ཧ་གོ་དགོས་ཤེས་དང་ཤེས་དགོས་ཤེས་ཅིག་ཅི་ཡོད་ཀྱག་ཟེར་ན། འོ་ལྷ་ངུན་ཙོགས་ལ་སྔན་མའི་བསོད་ནམས་བསགས་མཁན་པོ་དེ་ན་གཅིག་པོ་ང་ཏང་ལོངས་སྤྱོད་དེ་གཅིག་པོ་མ་འདུག་ག། ད་རུང་ཡང་ཡང་བསོད་ནམས་སོ་མ་བསགས་ཅེས་སི་ང་ཏང་མི་ཡུལ་འཇིག་རྟེན་འདི་ཀ་ཡོད་པ་སང་ན་མི་ང་ཏང་དག་ས་མིའི་ལུས་རྟེན་ཐོབ་པ་སང་ན་མིའི་ལུས་རྟེན་པོ་ཁེ་ཏེ་ན་ཅི་ནོག་ཟེར་ན་བསོད་ནམས་བསགས་ཅེས་སི་དུས་ཚོད་ཡིན་མ་གཏོགས་བསོད་ནམས་ལོངས་སྤྱོད་ཅེས་སི་དུས་ཚོད་མེན་གསུངས་ཏེ་ང་ཏང་ཕྱག་དཔེ་མང་པོའི་ནང་གསུངས་ཏེ་འདུག་ག་ལེ། གསུངས་པ་སང་ན་ད་དག་ས་ང་ཏང་འདི་ཀ་བདེན་པ་བསོད་ནམས་སྔར་གྱི་བསོད་ནམས་ལ་ལོངས་སྤྱོད་ཅེས་སི་གོ་སྐབས་ཅིག་ཡང་ཡོད་དེ་ནོག། འགྲིག་ཡིན་ནོག། དོ་རྒྱལ་ལ་ཡིན་ནོག། ང་ཏང་ལོངས་སྤྱོད་དགོས་ཏེ་ནོག། ཡིན་ནའང་དཔག་མེད་ལ་ལོངས་སྤྱོད་ན་ནོར་ཏེ་ནོག་གསུང་ང་ནོག། དཔག་མེད་ལ་ལོངས་སྤྱོད་ན་ཟེར་ན་པོ་ཅིག་འོ་ད་ང་འབྱོར་འདུག་ང་ཅིག་ཆ་རུག་བསམ་སྟེ་ན་པད་མ་ན་མ་ན་ཤར་ཉན་མེད་མཁན་དཔག་མེད་ལོངས་སྤྱོད་བཅོ་ན་ད་དེ་ཀ་ན་ཅི་ཀྱག་ཟེར་ན་སྔར་གྱི་བསོད་ནམས་པོ་ཚང་མ་རོབ་ཟད་དེ་ཆེད་ཀྱག། ཨེ་ནི་ང་ཏང་དེ་ན་མི་མང་པོ་རིགས་ཤིག་གིས་ཁེ་ཏེ་ན་ང་ཏང་སྔར་གྱི་ང་འབྱོར་ནས་འབྱོར་འདུག། ད་ང་རང་འཇོན་ཏེ་ནོག། ང་རང་ཡིན་ཅེས་པོ་འཇོན་ཟེར་ནང་མ་ཟེར་ནང་དེ་ཚང་མ་ཁེ་ཏེ་ན་སྔར་ང་ཏང་བསོད་ནམས་བསགས་པ་ཡོད་པའི་རྟགས་མཚན་ཡིན་ནོག། བདེན་པའི་ཡིན་ནོག། གསལ་པོ་ཡིན་ནོག། ཡིན་ན་ཡང་ད་ང་ཏང་དེ་ན་གཅིག་པོ་ལོངས་སྤྱོད་དེ་མ་འདུག་ག། འོ་ག་ཁེ་ཏེ་ན་ཨེ་ནི་ང་ཏང་དེ་ཀ་ན་ཅི་ཅོ་དགོས་ས་ནོག་ཟེར་ན་ཡང་བསོད་ནམས་སོ་མ་བསགས་ཅེས། ཧ་ལེ་དེ་ན་ཙོགས་ལ་ད་ང་ཏང་དཔེར་ན་ལ་དྭགས་ཀུན་ལ་ཡིན་ན་འོ་དེ་ནས་ག་དེ་ནས་ང་ཏང་སྐུ་གསུང་ཐུགས་རྟེན་བཞེངས་ཅེས། དེ་ན་དེ་ནས་ཨེ་ནི་ཉམ་ཆུང་ཉམ་ཐག་ལ་ཡ་ཏོ་ཅོ་ཅེས། དེ་ན་དམིགས་བསལ་གྱི་རང་གི་ཕ་མ་དང་ཨེ་ནི་ནད་པ་དང་འོ་ཟུག་གི་རིགས་དང་ང་ཏང་ཡ་ཏོ་དང་རོགས་ཅོ་དགོས་ཤེས་པོ་མ་ཁག་ཅན་ཡིན་ནོག། དེ་ན་ཙོགས་ལ་ག་དེ་ནས་ང་ཏང་ཡང་གྲོང་པ་ཉམ་ཆུང་ཡང་ཙ་པིག་སློབ་གྲྭ་ཅི་དང་བཏང་མ་ཀ་མ་སྐྱོགས་ཀ་ནི་ཕྲུ་གུ་རེ་ན་འོ་ཟུག་གི་ཁོང་གི་དེ་ནས་ཉམ་ཆུང་ངུ་ལ་ཡ་ཏོ་ཅོས་ཏེ་ང་ཏང་ཁོང་ང་དེ་ནས་ཕྲུ་གུ་སློབ་གྲྭ་བཏང་ཅེས་ལ་རོགས་ཅོ་ན། འོ་ད་དེ་ཀ་ན་བདེན་པ་མི་གཅིག་གིས་ང་ཏང་མི་ཚེ་ཨེ་ནི་ལམ་ཅིག་ང་ཏང་ཡང་བསྟན་པ་སང་ན་དེ་ཀ་ན་ང་ཏང་ཚོགས་བསོད་ནམས་དཔག་ཏུ་མེད་པ་བསགས་ནོག། འོ་དེ་ན་ཙོགས་ལ་དེ་ནས་ག་དེ་འདྲ་ན་ནད་པ་དང་དེ་ན་ལྷག་དོན་དུ་ང་ཏང་ནད་པ་ངུན་ལ་ཁེ་ཏེ་ན་དམིགས་བསལ་གྱི་སངས་རྒྱས་བཅོམ་ལྡན་འདས་རང་ཁོ་རང་གིས་སང་ཨེ་ནི་ནད་པའི་ནད་གཡོག་མཛད་དེ་འདུག་ག་ལེ། སོང་པ་སང་ན་དེ་ང་ཏང་ནད་པ་ངུན་ལ་ལྟ་དགོས་ཤེས། དེ་ན་ཙོགས་ལ་ཡུལ་ཡུལ་ཡུལ་ནང་ཨེ་ནི་ག་ང་ཏང་བདེན་པ་ཡང་རིགས་གཅིག་ག་ཁེ་ཏེ་ན་མདང་དེ་རིང་ཨེ་ནི་ག་ལས་བྱེད་ཅི་དང་མེད་མཁན་པེ་ནེ་ཡོང་སྒོ་ཅི་དང་མང་སྟེ་མེད་མཁན་ཡིན་ན་ད་དེ་ན་ཡང་ཉམ་ཐག་དང་ཉམ་ཆུང་ཡང་མང་པོ་ལུས་ཏེ་ཡོད་ཐིག་འདུག་ག་ལེ། འོ་ལུས་ཏེ་ཡོད་ན་ད་ང་ཏང་རང་ན་རང་པེ་ནེ་ས་ང་ད་འབུམ་ཨི་ཙམ་ཞིག་འབྱོར་འབུམ་ཨི་ཙམ་ཞིག་འབྱོར་ཙམ་ཅིག་དེ་ས་འདུག་ན་ཐོ་རས་དེ་ང་ཏང་ཤི་སྟེ་སྟིང་ན་ནི་དེ་སུའི་ལག་པ་སླེབས་པས་སུའི་གང་བོ་ཞིག་ག་དེ་ད་རུང་ང་ཏང་པེ་ནེ་བསགས་མཁན་ནང་རྒྱུ་ནོར་ལོངས་སྤྱོད་བསགས་མཁན་ནི་དེ་མིས་ཁེ་ཏེ་ན་བསམ་བློ་ཁུར་ཚོ་འདུག་ཚོ་རྒྱལ་ལ་ཡོད་ན་ད་ཁོས་དགེ་བའི་ཕྱོགས་ཤིག་ག་བཀོལ་ཆ་ཡིན་ནོག། གལ་ཏེ་དེ་མ་བཀོལ་ལ་ཁོས་ང་ཏང་བསགས་མཁན་ནི་པེ་ནེ་ཁོས་ཡང་སྡིག་པ་མི་དགེ་བའི་ལས་ཅོ་ཆ་ཞིག་ཡིན་ན་ཀ་བཀོལ་ན་ད་ང་ཏང་ཅི་སོང་དེ་པེ་ནེ་ཁོས་ཙམ་ཞིག་ཨ་ན་སྡིག་པ་བསགས་མཁན་པོ་ཅིག་དེ་པེ་ནེ་བསགས་མཁན་པོ་ང་ཏང་ཡིན་པ་སང་ན་ཡང་ང་ཏང་དོའང་སྡུག་བསྔལ་མྱོང་ཆ་ཟེར་རྒྱུ་ཞིག་ག་ཆེད་ཀྱག། སོང་པ་སང་ན་ཨེ་ནི་ང་ཏང་ད་པེ་ནེ་རྒྱུ་ནོར་ལོངས་སྤྱོད་ཙམ་ཞིག་ང་ཏང་འབྱོར་ཏེ་བསགས་ཏེ་ཡོད་ན་ང་ཏང་རང་ང་ད་རུང་ལྡངས་ཏེ་ཨེ་ནི་ད་རུང་ཐེབས་པ་འདི་ཟུག་ཡོད་ན་ད་དེ་ཀ་ན་ང་ཏང་བདེན་པ་ཨེ་ནི་ཚོགས་བསགས་སྒྲིབ་སྦྱང་ཅོ་ཅེས་ཚོགས་བསོད་ནམས་བསགས་ཅེས་ལ་འོ་གཞན་ལ་དགེ་བ་དགེ་སྦྱོར་ཅོ་ཅེས་སི་རྒྱུ་རུ་བཀོལ་དགོས་ཤེས་པ་ཁེ་ཏེ་ན་མ་ཁག་ཅན་ཨིན་ནོག་ལེ། སོང་པ་སང་ན་ང་ཏང་དུས་རྒྱུན་ན་ཞུ་རུག་ལེ། ང་ཏང་མི་ཡུལ་འཇིག་རྟེན་འདི་ཀ་སྐྱེས་ཏེ་ང་ཏང་དེ་ནི་སྔར་བསགས་པའི་བསོད་ནམས་ལ་ལོངས་སྤྱོད་ཅེས་སི་དུས་ཚོད་མན་ཟེར་ཏེ་ང་ཏང་དག་ས་དེ་ཀ་ཁེ་ཏེ་ན་བསོད་ནམས་སོ་མ་བསགས་ཅེས་སི་གོ་སྐབས་བཟང་ཤོས་པོ་ཨིན་གསུངས་འདུག། སོང་པ་སང་ན་བསོད་ནམས་སོ་མ་བསགས་ཅེས་པོ་ག་ཟུག་གི་བསགས་ཁེ་ཏེ་ན་གོ་མེ་ཀ་ངེ་ཏང་ཀུན་སློང་བཟང་པོ་ཁུར་ཏེ་ཨེ་ནི་འཇིག་རྟེན་ཆོས་བརྒྱད་ཀྱི་དབང་དུ་མ་སོང་བ་འོ་དུས་དང་རྣམ་པ་ཀུན་ཏུ་རང་ངིས་ཉན་མཁན་སྐྱོགས་མཁན་ནི་ཁ་འདོན་དགེ་སྦྱོར་དང་དགེ་བ་དགེ་སྦྱོར་ཅོན་ཅོན་ཅིག་གཞན་ཡང་དེ་ལ་སྐུལ་ཅེས། ཨེ་ནི་རང་ང་རྒྱུ་ནོར་ལོངས་སྤྱོད་ཨེ་ནི་ཙ་པིག་ད་ལོངས་སྤྱོད་འབྱོར་ང་ཏང་རང་ང་ལྡངས་པའི་ཀ་ད་རུང་ཐེབས་པ་འབྱོར་ཏེ་ཡོད་ན་འོ་དོས་གཞན་ལ་ཨེ་ནི་རོགས་དང་ཕན་ཐོགས་ཅོ་རྒྱ་ཅོ་ཉན་ན་འོ་ད་བསགས་པའི་གོ་ཆོད་དེ་ནོག། འོ་བསགས་ན་ཨེ་ནི་ཆུད་ཟོས་ལ་མ་ཆ་བདེན་པ་དེ་བསགས་པ་ཁེ་ཏེ་ན་དོན་དང་ལྡན་པ་ཞིག་རྒྱུ་རུ་ཨེ་ནི་ང་ཏང་བཀོལ་ཉན་ཏེ་ནོག་ལེ། འོ་སོང་པ་སང་ན་ད་ང་ཏང་བདེན་པའི་འོ་མི་ཡུལ་འཇིག་རྟེན་འདི་ང་ཏང་དུས་རྒྱུན་ན་དབུ་མ་འཇུག་པའི་ནང་སྐྱེ་བྱ་དངོས་འདུ་ཡོངས་སུ་ཟད་པས་ན་ཕྱིན་ཆད་དེ་ལ་ལོངས་སྤྱོད་འབྱུང་མི་འགྱུར་གསུངས་ཏེ། འོ་ད་ལྷ་ཡི་གནས་ལ་སྐྱེ་མཁན་པོ་འོ་དེ་ནོག་ད། སྐྱེ་བྱ་དངོས་འདུ་ཡོངས་སུ་ཟད་པས་ན་ཕྱིན་ཆད་དེ་ལ་ལོངས་སྤྱོད་འབྱུང་། ང་ཏང་པེ་ནེ་ན་མ་སོང་ན་སྐྱེད་ཀ་མ་རྩ་ནང་སྐྱེད་པོ་གཉིས་ཀ་ཟིན་འདུག་ན་ཨེ་ནི་ད་ཕྱིན་ཆད་དུ་དེ་པེ་ནེ་ང་ཏང་ད་རུང་ལོངས་སྤྱོད་ཅེས་ཅིག་ཡོད་ཀྱག་ག་ཟེར་ན་མེད་པ་ནོག། དེ་ན་ཚོ་ལ་སྔར་བསགས་པའི་བསོད་ནམས་པོ་ཁེ་ཏེ་ན་ཁོ་ང་ཏང་བསོད་ནམས་པོ་ཁེ་ཏེ་ན་ང་ཏང་མ་རྩ་ནང་སྐྱེད་ཀ་ཙོགས་སོང་པ་སང་ན་དེ་ལ་ལོངས་སྤྱོད་དེ་ཅིག་བསོད་ནམས་སོ་མ་ད་རུང་མ་བསགས་ག་འདུག་ན་འོ་ད་སྐྱེད་ཀ་ནང་མ་རྩ་གཉིས་ཀ་ཟོས་བཏང་མཁན་ཅིག་ཙོགས་ཤིག་ཆེད་ཀྱག། ང་ཏང་དག་ས་དབུ་མ་འཇུག་པའི་ནང་འོ་དེ་སྤེ་ར་གསུངས་ཏེ་འདུག་ག་ལེ། སོང་པ་སང་ན་འོ་དེ་རོ། ད་ཨིན་ན་ཟུག་གི་དེ་ནི་ལྷ་ལ་དུས་རྒྱུན་ན་ང་ཏང་དེ་ནི་ཕྱག་དཔེ་ངོ་ནི་ན་ཁེ་ཏེ་ན་སྐབས་གསུམ་པ་གསུངས་ཏེ་འདུག་ག་ལེ། འོ་ལྷ་ལ་སྐབས་གསུམ་པ་ཅི་བ་ཞུས་ཏེ་ནོག་ཟེར་ན། ལྷ་ཁེ་ཏེ་ན་ཨེ་ནི་ག་ཁེ་ཏེ་ན་ཨེ་ནི་སྐྱེ་བ་སྔན་མ་རང་ག་ན་ཡོངས་ཏོག། ཨེ་ནི་སྐྱེ་བ་སྟིང་མ་རང་ག་རུ་ཆ་ཅེས་འདུག་སྐྱེ་ཅེས་འདུག། ཨེ་ནི་དག་སའི་སྐྱེ་བ་འདི་གསུམ་ཀ་ཁེ་ཏེ་ན་ལྷ་ཡིས་ཁེ་ཏེ་ན་ཨེ་ནི་ཀ་ཤེས་ཉན་ནེད་ཀྱག། ཧ་ལེ་ལྷ་ལ་འོ་དེ་ཤེས་ཉན་ན་ནོག་གསུངས་འདུག་ཧ་ལེ། སོང་པ་སང་ན་ལྷ་ལ་ང་ཏང་སྐབས་གསུམ་པ་ཞུ་དགོས་ཤེས་སི་དོན་དག་པོ་དེ་སོང་པ་སང་ན་ད་ལྷ་ལ་ཡང་ཨེ་ནི་ག་སྐྱེ་བ་སྔན་མ་ཨེ་ནི་ག་རུ་སྐྱེ་སྐྱེ་བ་སྟིང་མ་ཨེ་ནི་ག་རུ་སྐྱེ་ཅེས་ཨིན། ཨེ་ནི་དག་ས་ག་རུ་སྐྱེས་ཏེ་ཡོད་མཁན་པོ་ད་ང་ཏང་ཤེས་ས་ནོག། ང་ཏང་སྐྱེ་བ་སྔན་མ་ནང་སྟིང་མ་གཉིས་ཀ་ཤེས་ས་མེད་ནོག་ལེ། སོང་པ་སང་ན་ད་ལྷ་ལ་ཨེ་ནི་སྡུག་བསྔལ་ཡང་དཔག་ཏུ་མེད་པ་ཅིག་ཅི་ཡོད་ཀྱག་ཟེར་ན། ཁོ་རང་སྐྱེ་བ་སྟིང་མ་ག་རུ་སྐྱེ་ཅེས་ཨིན། དམྱལ་བ་ག་ཟུག་ཞིག་ཨིན་ན་སྐྱེ་ཅེས་ཨིན། ཡི་དྭགས་ག་ཟུག་ཞིག་ཨིན་ན་སྐྱེ་ཅེས་ཨིན། གནས་སྟངས་པོ་ཁེ་ཏེ་ན་ཁོ་རང་མཐོང་ཡོད་པ་སང་ན་ཨེ་ནི་ལྷ་ལ་སྡུག་བསྔལ་ཡང་དཔག་ཏུ་མེད་པ་ཅིག་འོ་དོ་ཡོད་ཞུས་ཏེ་ནོག། ཧ་ལེ། ངན་སོང་དུ་སྐྱེ་བ་ཁོ་རང་མཐོང་ཡོད་ཀྱག། ད་ཁོ་རང་ངན་སོང་དུ་སྐྱེ་ཅེས་སི་ཁོ་རང་གཟུགས་པོ་ཁེ་ཏེ་ན་ག་དེ་ནི་ག་ཟུག་དམྱལ་བའི་ལྕགས་སྲེག་གི་ས་གཞི་ནང་སྐྱེ་ཅེས་ཨིན་ན་འོ་དེ་ནང་སྐྱེ་ཅེས་སི་སྡུག་བསྔལ་པོ་ཁོ་རང་མྱོང་ཅེས་པོ་ཁོ་རང་མཐོང་ཡོད་པ་སང་ན་འོ་སོང་པ་སང་ན་འོ་ལྷ་ལ་ང་ཏང་སྐབས་གསུམ་པ་སྡུག་བསྔལ་བདེན་པའི་རང་ཨེ་ནི་དཔག་ཏུ་མེད་པ་ཡོད་ཀྱག། སོང་པ་སང་ན་དེ་ན་ཚོ་ལ་ང་ཏང་དཔེར་ན་མི་ཡུལ་འདི་ཀ་འཇིག་རྟེན་འདི་ཀ་ང་ཏང་ཁེ་ཏེ་ན་ཨེ་ནི་ངེས་འབྱུང་སྐྱེ་ཅེས་སི་གོ་སྐབས་ཡོད་དེ་ནོག། ཨེ་ནི་སྙིང་རྗེ་སྐྱེ་ཅེས་སི་ཨེ་ནི་གོ་སྐབས་གཉིས་ཀ་འདུག་ཧ་ལེ། འོ་ད་ངེས་འབྱུང་ནང་སྙིང་རྗེ་སྐྱེ་ཅེས་སི་གོ་སྐབས་ཡོད་ན་འོ་དེ་དཔེར་ན་ང་ཏང་དག་ས་རང་རྒྱུ་མཚན་དུ་བྱས་ཏེ་ངེས་འབྱུང་སྐྱེ་དགོས་ཏེ་ནོག། གཞན་རྒྱུ་མཚན་དུ་བྱས་ཏེ་སྙིང་རྗེ་སྐྱེ་དགོས་ཏེ་ནོག་ཟེར་མཁན་པོ་ཅིག། རང་ཉིད་སྡུག་བསྔལ་གྱི་མྱང་ལུགས་མྱང་སྟངས་པོ་ཧ་གོ་མཁན་པོ་ཅིག། འོ་ད་བདེན་པ་འཁོར་བ་འདི་ནང་སྙིང་པོ་མི་ནུག་ཧ་ལ། འཁོར་བ་འདི་ནང་སྐྱེ་རྒ་ན་འཆི་སྡུག་བསྔལ་པོ་ཁེ་ཏེ་ན་ཨེ་ནི་ཁེ་ཏེ་ན་མ་ན་རྒྱུན་མ་ཆད་པ་མྱོང་དགོས་འདུག། དེ་ཀ་སྣན་མ་ད་རུང་ཨེ་ནི་ཧ་ལེ་དེ་ནི་ག་ཁེ་ཏེ་ན་ཨེ་ནི་འདོད་པའི་དངོས་པོ་བཙལ་ཀྱང་མ་ཐོབ་པའི་སྡུག་བསྔལ། མི་འདོད་པའི་སྡུག་བསྔལ་པོ་ཁེ་ཏེ་ན་ཐོག་ཏུ་བབས་པའི་སྡུག་བསྔལ་ལ་སོགས་པ་སྡུག་བསྔལ་མང་པོ་ཞིག་མྱོང་དགོས་ཟེར་པ་སང་ན་འོ་ད་དག་ས་དེ་ཀ་ཁེ་ཏེ་ན་འཁོར་བའི་ནང་ན་ཕྱིན་ཆད་ལ་ད་བདེ་སྐྱིད་ཀྱི་གོ་སྐབས་ཅིག་མི་ནུག་ཧ་ལ་བསམ་སྟེ། ཨེ་ནི་དེ་ཡག་ང་ཏང་སྔན་ལ་དེ་ནི་ག་ལམ་གཙོ་རྣམ་གསུམ་མི་སྐབས་ལ་ཞུན་ཅིག་ཡོངས་ཏེ་ནོག། ཤུགས་དྲག་ཆུ་བོ་བཞིའི་རྒྱུན་གྱིས་ཁྱེར། ལྡོག་དཀའ་ལས་ཀྱི་འཆིང་བ་དམ་པོས་བསྡམས། བདག་འཛིན་ལྕགས་ཀྱི་དྲ་བའི་སྦུབས་སུ་ཚུད། མ་རིག་མུན་པའི་སྨག་ཆེན་ཀུན་ན་འཐིབས། མུ་མེད་སྲིད་པ་སྐྱེ་ཞིང་སྐྱེ་བ་རུ། སྡུག་བསྔལ་གསུམ་གྱི་རྒྱུན་ཆད་མེད་པར་མནར། གནས་སྐབས་འདི་འདྲ་འགྱུར་བ། བདག་ཉིད་ཀྱི་ངང་ཚུལ་བསམ་ན་ངེས་འབྱུང་སྐྱེ་བར་མཛོད་ཟེར་ན་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པས་ཁེ་ཏེ་ན་འོ་དེ་ཨེ་ནི་ག་རང་ཉིད་ལ་སྦྱར་ན་ངེས་འབྱུང་སྐྱེ་ཅེས་ལ་སྦྱར་རེད། ང་དུས་རྒྱུན་ན་ཡང་ཡང་འོ་དེ་འདོན་ན་མཛད་དེ་གསུངས་འདུག་ག་ལེ། འོ་ད་གཞན་ལ་བསམ་ལ། འོ་ཧ་ལེ་གནས་སྐབས་འདི་འདྲ་འགྱུར་བ་མ་རྣམས་ཀྱི་ངང་ཚུལ་བསམ་ན་སེམས་མཆོག་བསྐྱེད་པར་མཛོད་ཟེར་ཅེས་པོ་ལ་དེ་ནི་སྙིང་རྗེ་སྐྱེ་ཅེས་པོ་ལ་འོ་དོ་བསམ་བློ་བཏང་། ཨེ་ནི་ངེས་འབྱུང་སྐྱེ་ཅེས་པོ་ལ་རང་ཉིད་ལ་སྦྱར་ན་ངེས་འབྱུང་སྐྱེ་ཅེས་སི་རྒྱུ་རུ་དང་གཞན་ལ་བསམ་བློ་བཏང་ན་སྙིང་རྗེ་སྐྱེ་ཅེས་སི་རྒྱུ་རུ་བསམ་བློ་བཏང་སྟེ་ང་ཏང་འོ་ཟུག་གི་ཨ་ཟུག་བཅོས་མོལ་འདུག་ག་ལེ། སོང་པ་སང་ན་ད་དེ་ཀ་ན་ཁེ་ཏེ་ན་ང་ཏང་ཅི་གསུངས་ཏེ་ནོག་ཟེར་མཁན་པོ་ཅིག། ཨེ་ནི་ག་ཤུགས་དྲག་ཆུ་བོ་བཞིའི་རྒྱུན་གྱིས་ཁྱེར་ཟེར་པོ་ཅིག་ང་ཏང་སྐྱེ་རྒ་ན་འཆིའི་སྡུག་བསྔལ་གྱི་ཨེ་ནི་དུས་དང་རྣམ་པ་ཀུན་ཏུ་ང་ཏང་སྡུག་བསྔལ་གྱི་མྱངས་དང་མྱོང་བཞིན་པ་ཡོད་པ་སང་ན་ད་དེ་གནས་ཚུལ་ཚང་མ་ང་ཏང་རང་ནང་རང་བསམས་ཏེ་ཨེ་ནི་ངེས་འབྱུང་སྐྱེ་དགོས་ཤེས། ཧ་ལེ། ད་སོང་པ་སང་ན་རང་རྒྱུ་མཚན་དུ་བྱས་ཏེ་ངེས་འབྱུང་གཞན་རྒྱུ་མཚན་དུ་བྱས་ཏེ་སྙིང་རྗེ་སྐྱེ་ཅེས་སི་གོ་སྐབས་པོ་ཁེ་ཏེ་ན་ག་རུ་ཡོད་ཀྱག་ཟེར་ན་ང་ཏང་མི་ཡུལ་འཇིག་རྟེན་འདི་ཀ་ཡོད་དེ་ནོག། སོང་པ་སང་ན་ད་དག་ས་ང་ཏང་ཚང་མ་བདེན་པ་དེ་ནི་གལ་ཏེ་ངེས་འབྱུང་ད་རྣམ་པར་དག་པ་ཅིག་ད་དག་ས་རང་སྐྱེ་མ་ཉན་ནའང་ཨེ་ནི་སྙིང་རྗེ་ག་ཁེ་ཏེ་ན་ཚད་དང་ལྡན་པ་ཅིག་དག་ས་རང་སྐྱེ་མ་ཉན་ན་ཡང་ཨེ་ནི་དག་ས་ན་ང་ཏང་ད་དེ་ཚང་མ་ཁེ་ཏེ་ན་ཙ་པིག་ཙ་པིག་དེ་ནི་བརྩོན་ནིན་ཅིག་ཨེ་ནི་དེ་སྔོན་ལ་ཙ་པིག་ཙ་པིག་བསམ་བློ་བཏང་ཡིན་འདུག་ན་ཨེ་ནི་ཀུ་ལེ་ཀུ་ལེ་ལོ་ཨེ་ནི་ག་གོམས་པའི་རྗེས་སུ་འགྲོ་བ་རྟེན་འབྲེལ་གྱི་ཆོས་ཉིད་ཡིན་ཟེར་རོ། ང་ཏང་བསམ་བློ་བཏང་ཡིན་བཏང་ཡིན་གོམས་ཟིན་གོམས་ཟིན་འདུག་ན་བན་ཅི་ཡ་ཁོ་རང་ཁོ་རང་དེ་ན་ང་ཏང་བསམ་བློ་ཁེ་ཏེ་ན་འཁོར་ཆེད་ཀྱག་རང་བཞིན་གྱི་ཡོང་ཆ་མཁན་པོ་ཁེ་ཏེ་ན་ཁོ་དངོས་པོའི་ཆོས་ཉིད་ཡིན་གསུངས་ནོག། ཙམ་ཞིག་ང་ཏང་སློབ་སྦྱོང་བཅོན་ཅིག་ཨེ་ནི་སྦྱང་ཡིན་ཅིག་ཤེས་བཅོན་བཅོན་འདུག་ཨན་པོ་ཅིག་ཅི་ཚང་མ་ཤེས་འདུག་བ་ལ། དཔེར་ན་ག་ཤིང་བཞོ་བཞོ་བཞོ་འདུག་ཨན་པོ་ཅིག་བན་ཅི་ག་ཤིང་བཟོ་མཁས་པ་གྱུར་འདུག་བ། ལྷ་བྲིས་བཏང་བཏང་བཏང་འདུག་ཨན་པོ་ཅིག་བན་ཅི་ག་ལྷ་བྲིས་མཁས་པ་གྱུར་འདུག་བ། ད་དེ་ན་ཙོགས་ལ་ཅི་དང་ཅི་ཡང་དེ་ན་ཙོགས་ལ་ང་ཏང་ཨ་སང་ཨེ་ནི་ངེས་འབྱུང་དང་སྙིང་རྗེ་ནང་དེ་ན་ཙོགས་ལ་ཟུག་གི་ཆོས་སི་སྐོར་ལ་བསམ་བློ་བཏང་བཏང་བཏང་འདུག་ན་བན་ཅི་ཨེ་ནི་ཆོས་ཀྱི་བསམ་བློ་ཡང་དག་པ་ཞིག་དང་ཚད་དང་ལྡན་པ་ཞིག་དང་སྤུས་དག་པོ་ཞིག་ཁོ་རང་སྐྱེ་ཅེས་པོ་ཁེ་ཏེ་ན་ཁོ་དངོས་པོའི་ཆོས་ཉིད་ཡིན་གསུངས་ཏེ་ནོག། སོང་པ་སང་ན་ད་དག་ས་ང་ཏང་ཚང་མ་ལ་མ་ཡོང་ཅེས་པོ་ག་ན་ཆེད་ཀྱག་ཟེར་ན་ང་ཏང་དེ་ན་གོ་མེ་ཀ་དུས་ཚོད་བཏང་མེད་ཀྱག། ཨེ་ནི་ཆོས་ཅོ་མཁན་ཅོ་ན་ཡང་ཆོས་པོ་སྤུས་དག་པོའི་གི་ནང་ཅོ་བ་མེད་ཀྱག། ཨེ་ནི་ཆོས་སྤུས་དག་པོ་ཞིག་ཅོ་ན་ཡང་ཡང་རྒྱུན་རིང་པོ་ཅོ་བ་ཉན་ན་མེད་ཀྱག། རྒྱུན་རིང་པོ་ཅོ་ན་ཡང་ཡང་དེའོ་རང་གཞན་ཚང་མའི་ཕི་ལ་ང་ཏང་བསྔོ་བ་ཅོ་ཅེས་ན་ཨེ་ནི་དེ་ཚང་མ་ང་ཏང་ཚད་དང་ལྡན་པ་ཞིག་མ་ཡོངས་པ་སང་ན་ང་ཏང་དགེ་བ་དགེ་སྦྱོར་ཅི་ཞིག་བསྒྲུབ་ན་ཡང་ཆད་ལྷག་མང་པོ་ཞིག་ཡོད་མཁན་ནི་ནང་ཆེད་ཀྱག། ད་ང་ཏང་སྡིག་པ་མི་དགེ་བ་ཞིག་ཅོ་ན་སྤུས་དག་པོ་ཚད་དང་ལྡན་པ་མི་འདྲ་ཅིག་ཅོ་ཉན་ནི་ཀྱག། ཅི་ཡ་ཟེར་ན་ང་ཏང་སྡིག་པ་མི་དགེ་བ་ཅོ་བ་ལ་ཁོའི་ཀུན་སློང་ནང་དེ་ཚང་མ་ང་ཏང་ཚང་ཡོད་ཀྱག། མདོར་བསྡུ་ན་དུས་རྒྱུན་ན་ང་ཏང་ཕྱག་དཔེ་ངོ་ན་སྦྱོར་བ་དངོས་གཞི་མཇུག་གསུམ་ཀ་ཚང་དགོས་ས་ནོག་ཟེར་འདུག། ད་སྡིག་པ་མི་དགེ་བ་ས་ག་ལ་ང་ཏང་སྦྱོར་བ་དངོས་གཞི་མཇུག་གསུམ་ཀ་སྤུས་དག་པོ་ཚང་ཡོད་ཀྱག། དགེ་བ་དགེ་སྦྱོར་ཅོ་བ་ལ་སྡིག་པ་ཨེ་ནི་ཀུན་སྦྱོར་བ་དངོས་གཞི་མཇུག་ཚང་ཀ་ཁེ་ཏེ་ན་རྡེ་མིག་ཅོས་ཏེ་ཚང་མེད་ཀྱག། དཔེར་ན་དེའོ་ང་ཏང་ཧ་གོ་ཅིག་བཏང་ཡོད་དོ། ང་ཏང་ཁ་འདོན་དགེ་སྦྱོར་ཅོ་ཨན་པོ་ཅིག་གོ་མ་ང་ཏང་བསམ་བློ་བཏང་སྟེ་ད་དེ་རིང་ད་ང་ཁ་འདོན་སྤུས་དག་པོ་ཅིག་ནི་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཅི་ནས་ཀྱང་ཐོབ་པར་བྱ། དེའི་ཆེད་དུ་དེ་རིང་ངས་ཁ་འདོན་པོ་ཅོ་ཨིན་བསམ་སྟེ་ཀུན་སློང་རྣམ་པར་དག་པ་ཅིག་ཁུར་ཏེ་ཡོད་ན་ཡང་། ཡང་ཨལ་ཏ་ཁ་འདོན་པོ་ཅོན་ཅོན་ཅོན་ཅིག་ན་ང་ཏང་སྒྲོལ་མ་སྐྱོར་རེ་འགྲོ། དེ་ན་ཙོགས་ལ་ང་ཏང་གི་ད་ཕྱག་དཔེ་ཀ་ཟུག་ཞིག་དང་འདོན་ནེ་ན་ཡང་ཡང་དེ་བར་པའི་ནང་ཧྲོ་ཧྲུག་མཁན་ཅིག་ཡོང་ཨན་པོ་ཅིག་དག་ས་རང་ང་ཏང་ཧྲོ་ཡོངས་ཏེ་ན་ཨེ་ནི་ངན་ང་བཏང་སྟེ་ཁ་ན་སྤེ་ར་བཙོག་པོ་བིང་ཡིན་ཅིག་ཡང་མི་འདྲ་མི་རིགས་ན་པོ་ཡང་ང་ཏི་དགེ་བ་དངོས་གཞི་བོ་ཀུན་སློང་བོ་ད་སྔོན་འགྲོ་ད་སྤུས་དག་སྦྱོར་བ་ད་སྤུས་དག་པོ་ཅིག་སོང་སྟེ་ཡོད་ཀྱག་ད་ཡང་དངོས་གཞི་བོ་སྤུས་དག་པོ་ཅིག་མ་ཆ་ཡོད་ཀྱག། ཡང་དེ་བར་པའི་ནང་ཁ་འདོན་ཅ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 ིག་ན་ཡང་ང་ཏང་བསམ་བློ་མི་འདྲ་མི་འདྲ་འཁོར་འདུག་ཨ་ལེ། ད་བསམ་བློ་གར་ས་གར་ལ་སོང་སྟེ་ཨེ་ནི་བསམ་བློ་འཁོར་རེ་འདུག་ཨན་པོ་ཅིག་ཡང་དེ་ན་ཁོ་ལ་ང་གཅིག་ཅོ་དགོས་ཤད་པ། ཁོའི་ཀ་ན་ང་གཅིག་ནན་དགོས་ཤད་པ། ཁོ་ཨ་ང་གཅིག་བཏང་དགོས་ཤད་པ། ཁོས་དེ་ང་ལ་དོ་མ་བཏང་པ་ཟེར་མཁན་བསམ་མཁན་ཙོགས་རེ་ཡང་ཁོས་ང་དེ་ཁོས་ང་ལ་ཨི་ཟུག་སྤེ་ར་ཟེར་ནག་པ་དོ་ང་ལན་ཅིག་ལོག་སྟེ་མི་ནི་ད་མ་ན་འགྲིག་ཅང་འོ་ཟུག་གི་བསམ་བློ་མི་འདྲ་ཟེར་ང་ཏང་དངོས་གཞི་ཁ་འདོན་དགེ་སྦྱོར་ཅོན་ཅོན་ཅོན་ཅིག་ན་ཡང་དེ་ན་ང་བསམ་བློ་མི་འདྲ་མི་འདྲ་ཀུན་སློང་ངན་པ་རེ་འཁོར་རེ་ཅིག་འོ་ཟུག་ཆེན་སོང་པ་སང་ན་ང་ཏང་དངོས་གཞི་སྤུས་དག་པོ་ཅིག་ཡོང་ང་མི་ནུག་ཨ་ལེ། ད་དངོས་གཞི་དང་སྦྱོར་བ་དང་དངོས་གཞི་གཉིས་ཀ་སྤུས་དག་པོ་ཅིག་ཡོང་ཡོད་ན་ཡང་ཡང་མཇུག་པའི་ཀ་བསྔོ་བ་ཅོ་ཅེས་པོ་ཁེ་ཏེ་ན་ཡང་དེ་ན་སྤུས་དག་པོ་ཅིག་མེད་པ་ཨེ་ནི་བར་བར་ལ་ང་ཏང་དེ་ནི་ག་དགེ་བ་དགེ་སྦྱོར་ཅོན་ཅིག་ཅོན་ཅིག་ཡང་མེད་ན་ནི་ཚོགས་བསོད་ནམས་བསགས་བསགས་ཡིན་ཅིག་ཡང་དོ་བཙོག་པའི་ནང་བསྔོ་ཅེས་སི་གོ་སྐབས་རེ་ཡོང་འདུག་ཨ་ལེ། ད་དཔེར་ན་ང་དེ་ག་ཟུག་དཔེ་ག་ཟུག་ཞུ་ན་དཔེར་ན་ང་ཏང་མི་རིགས་ཅིག་གིས་ཁེ་ཏེ་ན་དེ་ནི་ག་ས་ཀྱད་ནང་ཅི་དང་ཡོད་ལ་ཨེ་ནི་ང་ཏང་འཛིང་མོ་བཏང་ཅིག་ཡོད་པོ་ཅིག་དེ་ནི་ཨ་མི་ལ་བཙོག་པོ་ཡོང་ཞིག་ཨ་མི་ལ་མ་བཀྲ་མ་ཤིས་པ་ཡོང་ཞིག་ཨ་མི་ལ་རྒུད་ཆག་བྱུང་ཞིག་ཨ་མི་ལ་ཅི་དང་སོང་ཞིག་བསམ་སྟེ་ཨེ་ནི་ང་ཏང་དགོན་པ་མཆོད་མེ་ཁྱེར་ཆ་ཁྲིམས་གཅོད་ཁྱེར་ཆ་ཨེ་ནི་མི་ཚང་མ་ཆོས་ཤེས་མཁན་ནི་མི་ངོ་ནི་ད་དེ་ཟུག་ཅོ་ཨ་མ་ནོག། ག་ཆོས་མ་ཤེས་མཁན་འཇིག་རྟེན་བདེན་པ་མ་ན་གཏི་མུག་པའི་ནང་རྨོངས་ཏེ་ཨེ་ནི་ཅང་མ་ཤེས་མཁན་ནི་མི་ངོ་ནི་འོ་ཟུག་རེ་ཡང་ཅོ་རུ་བ་ལེ། ཡིན་ན་ཡང་ད་བར་བར་ལ་དེ་ཀ་ན་ཨེ་ནི་ཨ་དེ་ཁོ་རང་འདོད་པ་ནི་དེ་ངོ་ཤེས་ཅིག་སྤེ་ར་བེ་ར་བཏང་ཅེས་ཡང་ཅི་ཏོག་དོན་དག་རེ་སྒྲུབ་ཨན་པོ་ཅིག་ཁོ་སྒྲུབ་སྟེ་ཡོང་ཨན་པོ་ཅིག་ད་བདེན་པ་རང་ལྷ་ཆོས་སྐྱོང་སྲུང་མ་ངོ་ནི་བདེན་པ་རང་སྐྱོབ་སྟེ་ཡིན་ཅེས་འདུག་སྲུང་སྟེ་ཡིན་ཅེས་འདུག་ངའི་ལས་པོ་སྒྲུབ་ཁ་དེ་ཟུག་ཞིག་མཐོང་ཏོག་ཟེར་འདུག་བ། དེའོ་ང་ཏང་དོ་ཅོས་ཏེ་རྩ་བ་ཉིད་ན་མ་ནོག། དེ་ཟུག་གི་ང་ཏང་འོ་ཟུག་ག་ཅོ་ན་ནི་བདེན་པ་དེ་ནི་ང་ཏང་ཆོས་རྩ་བ་ཉིད་ན་མ་ཤེས། ད་ཆོས་ཀྱི་ནང་དོན་རྩ་བ་ཉིད་ན་མ་ཤེས་པ་ཆོས་པོ་ཁེ་ཏེ་ན་སྡིག་པ་མི་དགེ་བ་བསགས་ཅེས་སི་རྒྱུ་རུ་ང་ཏང་བཀོལ་ཏེ་ནོག་ཨ་ལེ། འོ་ད་གཞན་ལ་སྡུག་བསྔལ་མྱོང་ཞིག་ཟེར་ན་ལྷ་ཆོས་སྐྱོང་སྲུང་མ་དེ་ན་འཇིག་རྟེན་པ་དང་འཇིག་རྟེན་ལས་འདས་པ་མང་པོ་ཡོད་དེ་ནོག། འཇིག་རྟེན་ལས་འདས་པ་ཚང་མ་ནི་མང་ཆེ་བ་བདེན་པ་ཁྱེར་ཏེ་ན་འཇིག་རྟེན་ལས་འདས་པའི་ལྷ་སོང་པ་སང་ན་སེམས་ཅན་ལ་གནོད་འཚེ་སྤང་མཁན་རྐྱང་ཡིན་ནོག། ང་ཏང་ང་ཕན་ཡིན་ཡང་མི་ལ་གནོད་འཚེ་སྐྱལ་ན་སེམས་ཅན་ཁོང་ང་ཁྱེར་ཏེ་ན་ང་ཏང་ནང་ཡང་མི་ངུན་ཅང་ཕ་རག་མེད་ཀྱག། ཉེ་རིང་མ་ན་མཛའ་སང་མེད་ཀྱག་ལེ། འོ་ད་ང་ཏང་ང་ཉེ་རིང་ཡོད་ཀྱག་མ་གཏོགས་ས་ལྷ་ཆོས་སྐྱོང་སྲུང་མ་ངུན་ལ་ཉེ་རིང་མེད་པ་སང་ན་ང་ཏང་ང་ཕན་ཐོགས་བཅོས་ནས་ཡང་མི་ལ་གནོད་པ་སྐྱལ་ཡིན་བསམ་ཆ་ནང་འདི་ཟུག་མཛད་ཆ་སང་མཛད་ད་མ་ནོག། ཡིན་ནའང་བར་བར་ལ་ང་ཏང་འོ་ཟུག་གི་ཁོ་ལམ་འགྲོར་རྒྱུགས་ཏེ་ཡང་འོ་ཟུག་འདི་ཟུག་རེ་ཆ་མཐོང་ཨན་པོ་ཅིག་འདུག། དེ་ག་ན་ཡོངས་ཏེ་ན་བསམ་མཁན་རང་ཁོ་རེད་ཀྱག། དེ་བོ་རྩ་བ་ཉིད་ན་མ་ནོག་སོང་། སོང་པ་སང་ན་བར་བར་ལ་ང་ཏང་ཡང་ཚང་མ་ད་ཡོང་ང་མེད་ནོག། མི་རེ་རེ་གཉིས་གཉིས་ཡང་འོ་ཟུག་གི་བཀོལ་མཁན་རེ་ཡང་ཡོད་ན་ནི་ང་ཏང་མདོར་བསྡུ་ན་མཇུག་པོ་དགེ་བ་དགེ་སྦྱོར་ཙམ་ཞིག་བསགས་ན་ཡང་བསྔོ་བ་ཁྱེར་ཏེ་ན་ང་ཏང་བཟང་པོ་ཞིག་དང་བསྔོ་བ་རྒྱལ་ལ་མཛད་དགོས་ཤེས་པོ་ཁྱེར་ཏེ་ན། དཀར་པོ་གི་ནང་དེ་ནི་ལེགས་པའི་ཕྱོགས་ཤིག་གི་ནང་བསྔོ་དགོས་ཤེས་པོ་ཁྱེར་ཏེ་ན་མ་ཁག་ཅན་ཡིན་ནོག། སོང་པ་སང་ན་ད་དག་ས་ཡི་ཀ་ང་ཏང་དུས་ཚོད་མི་འདུག། དེ་ནི་དེ་རིང་ཡི་ཀ་ཚང་བོ་རིན། ཚང་མ་ལ་ཐུགས་རྗེ་ཆེ།